ທຸກຄົນເຄີຍຄິດບໍ່ ເງິນ 100 ບາດແຕ່ກ່ອນ ສ່ຳເປັນເງິນກ້ອນໜຶ່ງເລີຍຫຼາຍທຸກຄົນ. ໄປຍ່າງຕະຫຼາດ ໄປຊື້ກັບເຂົ້າ ຊື້ຂະໜົມ ຍັງເຫຼືອເງິນທອນກັບບ້ານ. ແຕ່ວ່າດຽວນີ້ເງິນ 100 ບາດ ເດີນເຂົ້າຮ້ານຄ້າແປັບດຽວເບິດເລີຍ. ບາງທີກໍໄດ້ເຂົ້າໜຶ່ງກ່ອງ ນ້ຳໜຶ່ງຂວດ ເຂົ້າຂອງເລັກໆນ້ອຍໆນິດໜຶ່ງ. 100 ໜຶ່ງສະໄໝນີ້ ແລ້ວກໍແຕ່ກ່ອນນີ້ຕ່າງກັນຫຼາຍແຮງ. ບໍ່ແມ່ນວ່າເຮົາໃຊ້ເງິນເກັ່ງເດ້ຄົນ ແຕ່ຄ່າຄອງຊີບທຸກມື້ນີ້ມັນແພງຂຶ້ນຫຼາຍໆຢ່າງເລີຍ. ນ້ຳມັນຂຶ້ນ ຄ່າອາຫານຂຶ້ນ ຄ່າເດີນທາງ ຄ່າເຊົ່າຫ້ອງ ຫຼາຍຢ່າງ ປັບລາຄາຂຶ້ນສູງ ເພາະວ່າເສດຖະກິດທຸກມື້ນີ້ມັນກໍປ່ຽນໄປຫຼາຍຢ່າງ. ນີ້ແຫຼະເພິ່ນວ່າຫາເງິນໄດ້ເທົ່າເດີມ ແຕ່ເປັນຫຍັງເງິນຄືບໍ່ພໍໃຊ້? ເພາະເງິນ 100 ບາດໃນມື້ນີ້ມີມູນຄ່າບໍ່ເໝືອນ 100 ບາດຄືແຕ່ກ່ອນໃດ໋ທຸກຄົນ. ສະນັ້ນ ຖ້າມື້ໜຶ່ງເຮົາຕ້ອງປະຢັດ ຕ້ອງຄິດກ່ອນ ໃຊ້ທຸກບາດຢ່າງມີເຫດຜົນ. ມັນບໍ່ແມ່ນເລື່ອງໜ້າອາຍ ຫຼືວ່າເຮົາປະຢັດເນາະ ເພາະທຸກຄົນຕ່າງກໍພະຍາຍາມໃຊ້ຊີວິດຜ່ານຄ່າຄອງຊີບທີ່ສູງຂຶ້ນຄືຕອນນີ້ ແລະ ຫວັງວ່າມື້ໜຶ່ງລາຍໄດ້ຂອງພວກເຮົາຊິເພີ່ມຂຶ້ນ ຈົນບໍ່ຕ້ອງກັງວົນກັບເງິນ 100 ບາດຄືທຸກມື້ນີ້ເນາະ ວ່າມັນຊິເປັນແນວໃດ. ແລະ ກໍຂໍເປັນກຳລັງໃຈໃຫ້ທຸກຄົນທີ່ກຳລັງສູ້ຢູ່ກັບຄ່າຄອງຊີບຢູ່ຕອນນີ້ ບໍ່ວ່າຊິເປັນຕົວເອງ ແລະ ກໍໝູ່ເພື່ອນທຸກຄົນ.